ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହଏ, ହଏ। ଆରେ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ମାମୁଁ ଗୋ, କେନ୍ତା କରମୁ ଜାନଛ? କେନ୍ତା କରବ ରେ ମା? ଏ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ହେ ମତେ ଗୁଟା ଗୁଟା କହ ଖୁଲି ବନମାଳୀ। ଆରେ ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି, ଗୁଟା ଗୁଟା କରି କହିଦେଲେ ଖୁଲି। ଗୁଟା ଗୁଟା କରି ଖୁଲି କରି କହିଦେଲେ, କେନ୍ତା କରମୁ ଜାନଛ? ତମକୁ ଖୁଏଇ ଦେମୁ ସରପୁଲି ବନମାଳୀ। ତମକୁ ଖୁଏଇ ଦେମୁ ସରପୁଲି ବନମାଳୀ। ବାବୁ ଗୋ, ତମେ ଯଦି ସେ କୃଷ୍ଣଚନ୍ଦ୍ର ଭଗବାନ, ସେ ତ୍ରେତୟା ଯୁଗର ରାମଚନ୍ଦ୍ର ଯଦି ଦ୍ୱାପର ଯୁଗରେ କୃଷ୍ଣ ରୂପେ ଆସିବ ବୋଇଲେ, ତମର ଛାତିରେ ଯଦି ଦମ ଅଛେ ବୋଇଲେ ଏଇ ପ୍ରଶ୍ନର ଆନ୍ସର ଦିଅ। ବାବୁରେ ଗଣେଶ୍ୱର। ନିଜର ଚିନ୍ତା ନିଜେ କର। ଏ ବାବୁ ଗଣେଶ୍ୱର। ନିଜର ଚିନ୍ତା ନିଜେ କର। ଏଛିନ୍ ଛଡ଼େଇ ହେଇ ଦଉଛୁ। କିଏ? ଏକା ସାଙ୍ଗେ ମାଇ ଘର୍ ନିକେ ଯିମା ବୋଇଲୁ। କିଏ, ମୁଇଁ? ହଁ। ମୋର କାଁ ଯାଉଛେ, ମୁଇଁ ଯିମି ମାଇ ଘରକେ। ଏକା ସାଙ୍ଗେ ଆସିଛୁ ମାନେ ଏକା ସାଙ୍ଗେ ମାଇ ଘର ପ୍ରଶ୍ନର ଉତ୍ତର ଦେବାକେ ପଡବା। ନାଇଁ ହେବାରେ। କାଁ ହେଲା ଯେ? ତତେ ଝାଲ ଦେଲାନ ଆର୍ ମତେ ଝାଡ଼ା ଲାଗଲାନ। ତୁଇ ଝାଡ଼ା ହେଇଯାଉଛୁ? ହଁ, ମତେ ଝାଡ଼ାରେ ଲାଗଲାନ, ମୁଇଁ ପଲେଇ ଆସି। ଟିକେ ରହିଦେ। ନାଇଁ ବାବୁ। ନାଇଁ ହବ। ଟିକେ ଅଟକି ଦେ। ନାଇଁ ହେବାରେ, ନାଇଁ ଅଟକି ପାରନ। ନାଇଁ ଅଟକି ପାରେ ବୋଲେ ହେବା। ତୁଇ କାଏଁ ବୋଇଲୁ? 70-80ଟା ଛାଡ଼ ବୋଇଲୁ। ବାବୁ ବୋଲି ସିନା କହିଲି। ଆର୍ ଏଛିନ୍ କେରେ ହେଇ ଦଉଛୁ? ମୁଇଁ ଝାଡ଼ାରେ ଆସି ନ। ବୋଇଲେ ହେତେ ଟାଇମ୍ ତ ଅଟକି ଥିମି। ହେନ୍ତା ଗୁଟେ ହେସି। ମାମୁଁକୁ କାହିଁ ଯାଉଛ ଗୋ? କେନ୍ ଆଡ଼େ ଯିବ? ଆସ ତ କହେମି, ଆସ। ହଁ, ଆସ ତ ଗୋ। ଇଆଡ଼କେ ଆସ ନା କହେମି। କେନ୍ ଆଡ଼େ ଯାଉଥିଲ ଏଟା? ଖୋ, ବାଘ ଭାଲୁ ବୋଲି ଗୁଟେ କଥା, ହାଡ଼େ କାଁ ନାଇଁ ଯାଉଛ ବୋଲୁଛି। ସକାଲ ପାଲାନର ବାଘ ଭାଲୁ ଏଇଟା ଚାବୁଛେ। ଦେଖ ତ, ଯଦି ଝାଡ଼ା ଯିବ ବୋଲେ ଆମ ଲେଟ୍ରିନ୍‌କେ ଯ ଗୋ। ଆମ ଲେଟ୍ରିନ୍‌କେ ଯ ଗୋ ମାମୁଁ। ଲେଟ୍ରିନ୍‌ରେ ମତେ ଭଲ୍ ନି ଲାଗେ। କାହିଁ ହେଲା ଯେ ଭଲ୍ ନାଇଁ ଲାଗେ? ଗନ୍ଧସି। ଖୋ, ହେ ଫିନାଇଲ ପକେଇ ହେତିରେ ଗନ୍ଧୁଥିବା। ହେ 12,000 ଟଙ୍କିଆ ଲେଟ୍ରିନ୍ ଭିତରକେ ଢୁକଲେ ମୋର୍ ଆଁଠୁ ଖୁତେଇ ହେଇଯାଏସି। କାଁ ହେଲା ଯେ? ବଡ଼ କରି ବନେଇଛୁ ଗୋ ପିଲା। ଏବେ ଭଲ୍ ବଡ଼ କରିଥିବ, ଆଗ ତ ଖୁତେଇ ହେଇଯାଉଥିଲା। ବଡ଼ କେ ବନେଇଛୁ ଗୋ ମାମୁଁ। ନାଇଁ ଗୋ, ମତେ ଲେଟ୍ରିନ୍‌ରେ ଭଲ୍ ନି ଲାଗେ। ଗଅଁଲିଆ ଲୋକ୍ ମୁଇଁ, ବୁଢ଼ା ହେଲିନ ନା ହୋ। ଖୋ, ତମକୁ ବାହାରେ ନ ଭଲ୍ ଲାଗ୍ସି କେଁ? ମତେ ବାହାରେ ଭଲ୍ ଲାଗ୍ସି। ବାହାରେ କେନ୍ତା ଲାଗ୍ସି ଯେ? ବାହାରେ ଏଛେନ୍କା ପାନି ପବନ ଟିକେ ଆସୁଥିବା, ହୁରହୁରିଆ ପବନ ଟିକେ ବହୁଥିବା। ହଁ। ତଲକେ ପଲେଇ ଯିବୁ, ଆରାମ ସେ ପେଟ୍ ପିଟି ପିଟି ହଗବୁ। ଆରାମ ସେ। ଫ୍ରେଶ ଲାଗବା, ବସି ଯାଇଥିବୁ। ବିଡ଼ି ଗୁଟେ ଟାଣି ଦବୁ। ହଁ, ହଁ। ଆର୍ ଇଟା କାଣା ଭିତରେ କୁହୁଲି ଯିବା ହେଟା। ସତେ। ଆଜି ଗୁଟା ଗୁଟା କହେମି, ଆର୍ ଖୁଲା ଖୁଲି କହେମି, ଆର୍ ଶୁନ ଗୋ ମୋର୍ ପରାଣ ଧନ। ଆରେ ନାରୀ ରତନ ବୋଲି ମେ ଜହ୍ନ। ଆଜି ଗୁଟା ଗୁଟା କହେମି, ଆର୍ ଖୁଲା ଖୁଲି କହେମି, ଆର୍ ଶୁନ ଗୋ ମୋର୍ ପରାଣ ଧନ। ମା ଗୋ, କାଁ କହୁଛ ବୋଲଛି? ମତେ ହସା ଲାଗୁଛେ। କାଁ ହେଲା ଯେ? ଖୁଲି ଖୁଲା କରି କହେବା ପରେ। ଦେଖ ତ କେନ୍ତା କହୁଛନ୍ ଯେ। ମତେ ଲାଜ ଲାଗି ଯାଉଛେ। ହେତ୍ ଭକୁଆ। ମନର କଥା ସବୁ ଖୁଲିକିରି କହେମି ବୋଲୁଛେଁ। କେନ୍ତା ବୋଇଲୁ? ଆର୍ ଯାହା ପଚରିଛନ୍ ସବୁ କ୍ଲିୟର ଭାବେ କହେମି ବୋଲୁଛେଁ। ମୁଇଁ ଯେ ଖୁଲବୁ ଆର୍ କହେବୁ। ହେତ୍ ଭକୁଆ। ହେନ୍ତା କଲେ ଭଲ୍ ଭଲ୍ ବେଲୁ। ହେନ୍ତା କେ ବାବୁରେ, ଆଜି ଗୁଟା ଗୁଟା କହେମି, ଖୁଲା ଖୁଲି କହେମି, ଶୁନ ଗୋ ମୋର ପରାଣ ଧନ। ଏ ଆଜି ଗୁଟା ଗୁଟା କହେମି, ଖୁଲା ଖୁଲି କହେମି, ଶୁନ ଗୋ ମୋର ପରାଣ ଧନ। ନାରୀ ରତନ ପୂର୍ଣ୍ଣିମା ଜହ୍ନ। ନାରୀ ରତନ ପୂର୍ଣ୍ଣିମା ଜହ୍ନ। ଗୁଟା ଗୁଟା କହେମି, ଖୁଲା ଖୁଲି କହେମି, ଶୁନ ଗୋ ମୋର ପରାଣ ଧନ। ଆଜି ଖୁଲା ଖୁଲି କହେମି, ଖୁଲି ଖୁଲି କରି କହେମି, ଖୁଲି ଖୁଲା କରି କହେମି, ଶୁନ ଗୋ ମୋର ପରାଣ ଧନ। କିଏ ରେ? ଝିଲ୍ଲି ଦୁବଲି ବୁଲ୍ଲି ଜନା। ଝିଲ୍ଲି ଦୁବଲି ବୁଲ୍ଲି ଜନା। ମାଇ ଭଞ୍ଜା ଘିଚା ଟନା। ମାଇ ଭଞ୍ଜା ଘିଚା ଟନା। ଢୁଲିଆ ବିଲାର ମୋହନି ସିନା। ଢୁଲିଆ ବିଲାର ମୋହନି ସିନା। ରିସାନ ବାଲାର ଶାଲକାତି। ଇଆଡ଼େ ସିଆଡ଼େ ନେଇ ହନ ରାଧା ବାଡ଼ି, ସକାଲ ପାଲା ନେଇ ଜୀବନ ତମର ଭୂତି। କାଁ ହଉଛ ବୋଲଛେ? ଇଟା ସକାଲ ପାଲା ଇ ଗଞ୍ଜାର ଉଡୁଛି କାଁ? ସକାଲ ପାଲା ବେଲକେ ଗଞ୍ଜା ଟିକେ ନି ଆବ ଘରୁ ବାହାରଲା ବେଲକେ। ସତେ କା? ହେ ଗଞ୍ଜାର ହେ ଡେନା ଭାଙ୍ଗି ଦମୁ ଯେ ନାଇଁ ଜାନ କା? ଡେନା ଝାରି ଝାରି ଆସଲା ବେଲକେ ନି। ବାବୁରେ, ମାଇଁ ଘରେ ପ୍ରଶ୍ନ କରିଛନ୍। ହଁ, ହଁ। ଯେହେତୁ ଗଉଡ଼ କୂଳରେ ତମେ ଜନ୍ମ ହେଇଛ, ହଁ, ହଁ। ଗଉଡ଼ କୂଳରେ ବଢ଼ିଛ। ତ ସଖା ହୋ, ମାଇଁ ଘରକେ ଆଜି ବୁଝେଇକରି କହିଦେମା ପିଲା। ଆର୍ ମାଇଁ ଗୋ ମାଇଁ, ତୁଇ ମୋର୍ ସରଗର୍ ଶଶୀ। ଆର୍ ମାଇଁ ଗୋ ମାଇଁ, ହଏ ଗୋ ମାଇଁ, ତୁଇ ମୋର୍ ସରଗର୍ ଶଶୀ। ଆର୍ ଦାଣ୍ଡି ରାମାୟଣେ ଧନରେ ପ୍ରମାଣ ରହିଛି। ଆର୍ ଦାଣ୍ଡି ରାମାୟଣେ ଆର୍ ପ୍ରମାଣ ରହିଛି। କହିଦେମା ପିଲା, ସେ ଦାଣ୍ଡି ରାମାୟଣର କଥାଟେ ପଦେ କହିଦେମା। ଆଚ୍ଛା, ଆଚ୍ଛା। ସୁନାରେ ପଢୁଥିବୁ ତୁଇ ବସି, ଆର୍ ମାଇଁ ଗୋ ମାଇଁ, ତୁଇ ମୋର୍ ସରଗ ଶଶୀ। ତୁଇ ବି ରେ, ତୁଇ ବି, ତୁଇ ବି, ତୁଇ ମୋର୍ ଆଡୁ ହେବା ତୋର୍ ଆଡ଼େ। ତାର୍ ମାଇକେ ସ୍ୱର୍ଗ ଶଶୀ କାଣା କାଣା ନାଇଁ କାଣା କହିଦେଲା। ତୁଇ ବି ମୋର୍ ସରଗର୍ ଶଶୀ। ତମେ କହିଲ ନା ମତେ? କହେମି ରେ, ତାକେ କହି ସାରିଲା ଯାଇକରି ମୁଇଁ କହେମି। କହିଦେ ତୁ ବୋଲେ। ରାନୀ ଗୋ ରାନୀ, ରାନୀ ରେ ରାନୀ, ତୁଇ ମୋର୍ ସରଗର୍ ଶଶୀ। ସୁନା ରେ ସୁନା, ଧନ ରେ ଧନ, ତୁଇ ମୋର୍ ସରଗର୍ ଶଶୀ। ଆର୍ ରାତି ତ ତୁଇ ଯେ ନେଇ ରାନ୍ଧି ଭାତ, ଛାକି ନେଇ ନ ବାସି। ସତେ କାଁ? ରାତି ତ ତୁଇ ରେ ଭାତ ନେଇ ରାନ୍ଧି, ସକାଲୁ ପାଏମା କି ନେଇ ବାସି। ରଖିଦେଇଛୁ ତୁଇ? ହଁ। ମୋର୍ ରାନୀ ଗୋ, ମୋର୍ ଧନ ରେ। ଧନ ରେ ରାନୀ, ତୁଇ ମୋର୍ ସରଗର ଶଶୀ। ଆର୍ ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ଆର୍ ଦାଣ୍ଡି ରାମାୟଣେ ଧନରେ ପ୍ରମାଣ ରହିଛି। ଆଗୋ ଦାଣ୍ଡି ରାମାୟଣେ ଧନରେ ପ୍ରମାଣ ରହିଛି। ଏ ଚୁନା ପାଡୁଥିବୁ ତୁଇ ବସି। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ହେ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ତ ବାବୁରେ, ଦିନେ କାଣା ହେଇଛେ ପିଲା? ହଁ, ହଁ। ଆର୍ ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ଚାରି ଜଣ ପ୍ରହରୀ ଥିଲେ ଗୋ, ଚାରି ଜଣ ପ୍ରହରୀ ଥିଲେ। ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ଚାରି ଜଣ ପ୍ରହରୀ ଥିଲେ ଗୋ, ଚାରି ଜଣ ପ୍ରହରୀ ଥିଲେ। ବାବୁରେ, ବିଷ୍ଣୁଙ୍କର ରତ୍ନ ଭଣ୍ଡାରରେ ଚାର ଜଣ ଜଗୁଆଳି ଭାବେ ସେ ରତ୍ନ ଭଣ୍ଡାରକୁ ଜଗିକି ରହୁଥିଲେ ବାବୁ। ଯେ ଗୁଟେ କଥା। ହଁ, ହଁ। ଚାର ଜଣ ଜଗୁଆଲି ଥିଲେ ବଏଲେ ନାଇଁ ହୁଏ, ତାଙ୍କର ନାଁ ମାନେ କାଣା କାଣା ବି କହେବାର୍ କେ ପଡବା। ତାଙ୍କ ନାମ ମାନ ଆର୍ ଶୁଣ ପ୍ରାଣ ଧନ, ଆର୍ ତାଙ୍କ ନାମ ମାନ ଶୁଣ ପ୍ରାଣ ଧନ। ବାବୁରେ, ନାଁ ମାନେ କହିଦେମି। ସେ ଚାରି ଜଣ ଜଗୁଆଳିଙ୍କର ନାମ ମାନ ହଉଛେ କାଣା କାଣା? ସ୍ୱୟମ୍ଭୁ, ସାରସ, ସାରଙ୍ଗ ଏବଂ ଶ୍ରୀଧର। ଏନ୍ତା କରି ଚାରି ଜଣ ଜଗୁଆଳି, ତାଙ୍କର ଚାରଟା ନାଁ ହଉଛେ ସ୍ୱୟମ୍ଭୁ, ସାରସ, ସାରଙ୍ଗ, ଶ୍ରୀଧର। ସତେ କାଁ? ଆର୍ ଚାରି ନିଧି ପତି ପୁରାଣ ବାସି। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ତ ବାବୁରେ, ଯେତେବେଲେ ବିଷ୍ଣୁଙ୍କର ରତ୍ନ ଭଣ୍ଡାର ଚାରି ଜଣ ଜଗୁଆଳି ଅଛନ୍, ଦିନେ ଲକ୍ଷ୍ମୀ ମାତା କାଣା କରିଛନ୍? କାଣା କଲେ? ଆରେ ଏକ ଦିନେ ମାତା କମଳା ମନ ମଧ୍ୟେ ବିଚାର କଲା ଗୋ, ମନ ମଧ୍ୟେ ବିଚାର କଲା। ଏକ ଦିନେ ମାତା କମଳା ମନ ମଧ୍ୟେ ବିଚାର କଲା ଗୋ, ମନ ମଧ୍ୟେ ବିଚାର କଲା। ତ ଦିନେ ଲକ୍ଷ୍ମୀ ମାତା କାଣା ଚିନ୍ତା କରିଛନ୍? କାଣା ଚିନ୍ତା କରିଛନ୍ ଗୋ ବା? ଆର୍ ରତ୍ନହାର ମାନ ମୋର ଅଙ୍ଗରେ ଖଞ୍ଜିଣ। ଆହା। ଆର୍ ରତ୍ନହାର ମାନ ମୋର ଅଙ୍ଗରେ ଖଞ୍ଜିଣ। ସତେ କାଏଁ? ଚିନ୍ତା କରିଛନ୍ ଲକ୍ଷ୍ମୀ ମାତା, ଆଜି ଟିକେ ରତ୍ନ ସାୟ ଅଳଙ୍କାର ଟିକେ ସଜେଇ ହେମି। ଆର୍ ମୋର୍ ସ୍ୱାମୀ ପାଖକେ ଯିମି ବୋଲି। ଆର୍ ଯାଇ ବିଷ୍ଣୁ ମନ କରିବି ଖୁସି, ଯାଇ ବିଷ୍ଣୁ ମନ କରିବି ଖୁସି। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ ମାଇ, ମାଇ ଗୋ ମାଇ, ତୁଇ ମୋର୍ ସରଗର ଶଶୀ। ମାଇ ଗୋ, ଯେତେବେଲେ ଲକ୍ଷ୍ମୀ ମାତା ଭଣ୍ଡାର ଘରକେ ଯାଉଛନ୍, ହଁ, ହଁ। ସେ ସମୟରେ କାଣା ହେଇଛେ? କାଣା ହେଇଛେ ଗୋ ବାବୁ? ଆଗୋ ପ୍ରହରୀଏ ନ ଦେଲେ ଛାଡ଼ି। ଆର୍ ବିଷ୍ଣୁ ଆଜ୍ଞା ନୁହଇ ବୋଲି ଗୋ, ଆର୍ ବିଷ୍ଣୁ ଆଜ୍ଞା ନୁହଇ ବୋଲି। ତ ବାବୁରେ, ଯେତେବେଲେ ଲକ୍ଷ୍ମୀ ମାତା ଯାଉଛନ୍ ଭଣ୍ଡାର ଘରକେ ସାୟ ଅଳଙ୍କାର ଆନବାର ଲାଗି, ସେ ସମୟରେ ପ୍ରହରୀ ମାନେ ଛାଡ଼ି ନି ଦେଲେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ପ୍ରହରୀଏ ନ ଦେଲେ ଛାଡ଼ି। ବିଷ୍ଣୁ ଆଜ୍ଞା ନୁହଇ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇ ବୋଲି। ପ୍ରହରୀଏ ନ ଦେଲେ ଛାଡ଼ି। ବିଷ୍ଣୁ ଆଜ୍ଞା ନୁହଇ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇ ବୋଲି। ବିଷ୍ଣୁଙ୍କର ଆଜ୍ଞା ନାଇନ, ତମକୁ ଲକ୍ଷ୍ମୀ ମାତା, ତମକୁ ଭଣ୍ଡାର ଘରକେ ଛାଡ଼ି ନି ଦେଉ ବୋଇଲେ। ଆର୍ ତେଣୁ ବାବୁରେ, ଆର୍ ତେଣୁ ଲକ୍ଷ୍ମୀ ଦେବୀ ଆର୍ ଅଭିଶାପ ଦେଲେ। ଆଗୋ ରାଗେ ଲକ୍ଷ୍ମୀ ଦେବୀ ଅଭିଶାପ ଦେଲେ। କେନ୍ତା ଭାବେ ଅଭିଶାପ ଦେଇଛନ୍? କାହାକେ ଅଭିଶାପ ଦେଲେ? ସେ ଚାରି ନିଧିପତିଙ୍କୁ, ସେ ଚାରି ଜଣ ଜଗୁଆଳିକୁ ତାଙ୍କର ଭଣ୍ଡାର ଘରକେ ଯେତେବେଲେ ନାଇଁ ଛାଡ଼ିଦେଲେ, ଆରେ ମୂର୍ଖମାନେ, ମତେ ମୋର୍ ଘରକେ ମତେ ଛାଡ଼ି ନି ଦଉଛ। ହେ ବିଷ୍ଣୁର ଘର କେନ୍ଟା? ଆର୍ ମୋର୍ ଘର କେନ୍ଟା? ମୋର୍ ଘର କେନ୍ଟା? ମୋର୍ ସ୍ୱାମୀର ଘର ଯେନ୍ଟା, ମୋର୍ ଘର ବି ହେଟା। ଆର୍ ଭଣ୍ଡାର ଘରକେ ମତେ ଯଦି ଛାଡ଼ି ନି ଦଉଛ, ଯ ଆଜି ତମକୁ ଅଭିଶାପ ଦଉଛେଁ। କାଏଁ ବୋଲିକରି ଅଭିଶାପ ଦେଲେ? ତମର ନନ୍ଦର ଘର କେନ୍ଟା, ଆର୍ ମୋର୍ ଘର କେନ୍ଟା? ହଏ। ହଁ। ତେଣୁ କରି ବାବୁରେ, ଆର୍ ମୋ ଘରକୁ ମତେ ନ ଦେଲ ପଶି, ମୋ ଘରକୁ ମତେ ନ ଦେଲ ପଶି, ମାଇ ଗୋ ମାଇ, 2 ବର୍ଷ ଗର୍ଭ ଶାଶୀ। ମାଇ ଗୋ ମାଇ, 2 ବର୍ଷର ଗର୍ଭ ଶାଶୀ। ତ ବାବୁରେ, ଅଭିଶାପ ଲକ୍ଷ୍ମୀ ଦେବୀ ଦେଲେ। ହଁ, ହଁ। ତ କାଏଁ ବୋଲି ଅଭିଶାପ ଦେଇଛନ୍? କାଁ ବୋଲି ଦେଲେ? ଆରେ ଶୀଘ୍ରେ ବୈକୁଣ୍ଠ ଛାଡ଼ି ଯାଅ। ଗଉଡ଼ ରୂପେ ଜନ୍ମ ହୁଅ ରେ, ଗଉଡ଼ ରୂପେ ଜନ୍ମ ହୁଅ। ଶୀଘ୍ରେ ବୈକୁଣ୍ଠ ଛାଡ଼ି ଯାଅ। ଗଉଡ଼ ରୂପେ ଜନ୍ମ ହୁଅ ରେ, ଗଉଡ଼ ରୂପେ ଜନ୍ମ ହୁଅ। ତ ବାବୁରେ, ଯେତେବେଲେ ଅଭିଶାପ ଦେଇଛନ୍ ଲକ୍ଷ୍ମୀ ମାତା, ଆଜି ଠାନୁ ବୈକୁଣ୍ଠ ଛାଡ଼ିକି ତମେ ଯାଅ, ତମେ ଗଉଡ଼ ରୂପରେ ମର୍ତ୍ତ୍ୟପୁରେ ଜନ୍ମ ନେବ। ହେଁ, ଗଉଡ଼ ରୂପରେ ଜନ୍ମ ନେବ। ଆର୍ କେନ୍ତା କରବ ବୋଲିଥିଲେ? ଆର୍ ଗୁଟେ ଅଭିଶାପ ବି ଦେଇଛନ୍। କାଏଁ ବୋଲିକି? ଆରେ ସାତ ଜନ୍ମ ଯାକ ଗଣ୍ଡ ମୂର୍ଖ ହେବ। ଆରେ ସାତ ଜନ୍ମ ଯାକ ତୁମେ ଗଣ୍ଡ ମୂର୍ଖ ହେବ। ସାତ ଜନ୍ମ ତକ୍ ତମେ ମୂର୍ଖ ହେଇକରି ରହିଥିବ ବୋଇଲେ। ଆର୍ ଗୁଟେ କାଣା କହିଛନ୍ ମାଇ ଗୋ? ଆର୍ ଗୁଟେ କାଣା କହିଛନ୍? କାଣା କହିଛନ୍? ଆର୍ ଗାଈ ଚରାଇବ ପେଟକୁ ପୋଷି, ଗାଈ ଚରାଇବ ପେଟକୁ ପୋଷି, ମାଇ ଗୋ ମାଇ, ଓଏ ଗୋ ମାଇ, 2 ବର୍ଷର ଗର୍ଭ ଶାଶୀ। ମାଇ ଗୋ ମାଇ, 2 ବର୍ଷର ଗର୍ଭ ଶାଶୀ। କିଏ ରେ? ଏ ମାଲିକର ଫୁଲମାଲ। ବଗିଚା। ହଁ, ହଁ। ଏ ମାଲିକର ଫୁଲ ବଗିଚା। ହଏ ଗୋ। ମାଇ ଭଞ୍ଜା ଦେଖ ତ, ହେଟା ଉଲା ଘିଚା, କେନ୍ତା ମଜା। ହଁ। ଏ ରେ। ଏ ମାଲି ଫୁଲ ଫୁଟଲା ନ। ହଁ, ହଁ, ହଁ। ଏ ମାଲି ଫୁଲ ଫୁଟଲା ନ। ସତେ କାଁ? ଯାଇଗଲା ବେ ମାନି ନନି ଗୋ, ତୋର୍ ଲାଗି। ଏ ଗୋ। ତୋର୍ ଲାଗି। ହଁ, ହଁ, ହଁ। ଗଣେଶ ଢୁଲିଆ ଜୁଟଲା ନ। ଏ ଲାଜ ଲଗାଡ଼ୁଛ। କାଁ ହଉଛ ମାମୁଁ? ଉତ୍ପାତେ ମରି ଯାଉଛ କାଁ ବୋଲୁଛେ? କାଁ ହେଲା? କାଁ ହେଲା ମନ ନିଘନେ ସବୁବେଳେ ଲାଗୁଛ? ନି କାନ୍ଦ, ନି କାନ୍ଦ। ତମର ବି ସମୟ ଆସୁଛେ। ବାବୁରେ। ତଲ ବଡ୍ଡା ଖସୁଛେ ଯେ ଉପର ବଡ୍ଡା ହସୁଛେ। ଆର୍ ତଲ ବଡ୍ଡା କହୁଛେ, ର, ର ରେ, ତୋର ଉପର ବଡ୍ଡା, ତୋର ଦିନ କାଲ ବି ଆସୁଛେ ବୋଇଲେ। ହେନ୍ତା କାଏ? ତ ବାବୁରେ, ଯେତେବେଲେ ଲକ୍ଷ୍ମୀ ମାତା ସେ ଚାରି ନିଧିପତିଙ୍କୁ ଅଭିଶାପ ଦେଇ ଦେଇଛନ୍, ତମେ ମର୍ତ୍ତ୍ୟପୁରରେ ଜନ୍ମ ହେଲେ ଗଉଡ଼ ରୂପରେ ଜନ୍ମ ହେବ, ଗଣ୍ଡ ମୂର୍ଖ, ସାତ ଜନମ ତକ ମୂର୍ଖ ହେଇ ରହେବ, ଆର୍ ତମର ପେଟ ପୁଷବାର ଲାଗି ଗାଏ ଚରାବ ବୋଲଛନ୍। କୋଉଠ, କୋଉଠ ବିରାଟ କୋହଲି? ତ ବାବୁରେ, ତ ଆଜି ଇ ଦ୍ୱାପର ଯୁଗରେ ସେ ଗଉଡ଼ ମାନେ କେନ୍ କେନ୍ ଜାଗାରେ ଅଛନ୍? କେନ୍ ଜାଗାରେ ଅଛନ୍ ନାଇଁ, ତାଙ୍କର ନାଁ ମାନେ କାଣା କାଣା କହେବ? ସେ ଚାରଟା ଗଉଡ଼ ଯେନ୍ ଜନ୍ମ ହେଲେ ବଏଲ। ହେଟା ତ ଆଗରୁ ନି ପଚରେଇ ଥାଇ। ଆ ବାବୁ ଘରେ ତାକୁ ଇଚରଉଛ ନା, ଆମେ କେନ୍ତା କରମୁ କହ? କାଣା? ହେତାକର ନାଁ ମାନେ କାଣା କାଣା ଗୁଟା ଗୁଟା ଖୁଲି କରି ଆଜି କହ। ବାବୁରେ। ଆଗୋ ତେଣୁ ସେ ଚାରି ନିଧିପତି ଗଉଡ଼ ରୂପେ ଜନ୍ମିଛନ୍ତି ଗୋ, ଗଉଡ଼ ରୂପେ ଜନ୍ମିଛନ୍ତି। ତେଣୁ ସେ ଚାରି ନିଧିପତି ଗଉଡ଼ ରୂପେ ଜନ୍ମିଛନ୍ତି ଗୋ, ଗଉଡ଼ ରୂପେ ଜନ୍ମିଛନ୍ତି। ସେ ଚାରି ନିଧିପତି ବାବୁରେ, ହଁ, ହଁ। ଦ୍ୱାପର ଯୁଗରେ ବି ଗଉଡ଼ ରୂପେ ଜନ୍ମ ହେଇଥିଲେ। ତାଙ୍କର ନାଁ ମାନେ କହିଦେମା। କହିଦେ। ଆଗୋ ନନ୍ଦ ଗୋବର୍ଦ୍ଧନ ବୃଷଭାନୁ ଜାଣ। କେତେଟା ହେଲା? ତିନଟା ହେଲା। ଆଗୋ ନନ୍ଦ ଗୋବର୍ଦ୍ଧନ ବୃଷଭାନୁ ଜାଣ। ହଁ, ହଁ। ଆର୍ କେତେଟା ବାକି ଅଛେ? ଆର୍ ଗୁଟେ ଅଛେ। ଆଗୋ ଚାରି ହେଲେ ଚନ୍ଦ୍ରସେନାକୁ ମିଶି। ଚାରି ହେଲେ ଚନ୍ଦ୍ରସେନାକୁ ମିଶି। ମାଇ ଗୋ ମାଇ, ମାଇ ଗୋ ମାଇ, ଦି ବର୍ଷର ବର୍ଷସି। ମାଇ ଗୋ ମାଇ, ମାଇ ଗୋ ମାଇ, ଦି ବର୍ଷର ବର୍ଷସି। ବାବୁରେ, ସେଇ ଲକ୍ଷ୍ମୀ ମାତା ଆର୍ ଗୁଟେ କଥା କହିଥିଲେ, ଗଉଡ଼ ମାନେ ମୁକ୍ତି ହେବେ କେନ୍ତା କରି? କେନ୍ତା କରି? ନାଇଁ, ରାଧା କୃଷ୍ଣ ସେବା କଲେ ସେ ଗଉଡ଼ ମାନଙ୍କର ମୁକ୍ତି ଅଛେ। ଆଚ୍ଛା, ଆଚ୍ଛା। ତାପରେ କାଣା ହେଇଛେ ରେ ବାବୁ? କାଣା ହେଲା? ଆଗୋ ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। ଗୋପନରେ ଲୀଳା କରିଲେ ଗୋ, ଗୋପନରେ ଲୀଳା କରିଲେ। ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। ଗୋପନଗରେ ଲୀଳା କରିଲେ ଗୋ, ଗୋପନଗରେ ଲୀଳା କରିଲେ। ମାଇ ଗୋ, ଆର୍ ସେ କୃଷ୍ଣ ଲୀଳା ଦେଖି ଗୋପାଳଙ୍କର ମୁକ୍ତି। ଆଗୋ ସେ କୃଷ୍ଣ ଲୀଳା ଦେଖି ଗୋପାଳଙ୍କର ମୁକ୍ତି। କୃଷ୍ଣ ଦ୍ୱାପର ଯୁଗରେ ଲୀଳା କରିଥିଲେ। ହଁ, ହଁ। ଆର୍ ସେ ଲୀଳାକେ ଦେଖିକି ଗୋପାଳମାନେ, ସେ ଲୀଳା ଦେଖି ଦେଖି ଗୋପାଳମାନେ ମୁକ୍ତି ପାଇଥିଲେ। ସତେ କାଏଁ? ଆଗୋ କବି କୃତ ମୂର୍ଖ ବିପିନ ବାସୀ, କବି କୃତ ମୂର୍ଖ ବିପିନ ବାସୀ, ମାଇ ଗୋ ମାଇ, 2 ବର୍ଷର ଗର୍ଷସୀ। ମାଇ ଗୋ ମାଇ, ମାଇ ଗୋ ମାଇ, 2 ବର୍ଷର ଗର୍ଷସୀ। ହେଲା କାଁ ବୋଲ? ବାବୁରେ, ମାଇ ଘରକେ ହେଲା ବୋଲେ କବାଟ ଟିକେ ଖୋଲବ। ତାମାନେ ତ ଯେନ୍ କଥା ପଚରେଇଥିଲେ, ମାଇ ଗୋ, ତମେ ଯେନ୍ କଥା